ܓܣܢ ܝܘܣܦ ܬܐܘܡܐ، ܡܠܘܐܐ ܕܐܩܢܘܡܝܐ، ܣܕܪܐ ܬܪܥܣܪܝܐ، ܕܪܫܐ ܕ17، الدرس 17. ܒܬܪ ܡܐ ܫܩܠܢ ܝܠܘܦ̈ܐ ܐܟܫ̈ܐ ܕܡܥܠܢܘ̈ܬܐ ܩܢܘܢܝ̈ܐ، ܫܩܠܢ ܥܠܠܐ ܕܡܘܠܟܢ̈ܐ ܕܐܘܚܕܢܘܬܐ، ܫܩܠܢ ܡܕܥܬܐ ܕܝܠܗ الضرائب، ܘܫܩܠܢ ܪܘܫܡܐ ܕܝܠܗ الرسوم، ܡܛܐܠܢ ܠܡܥܠܐ ܪܒܝܥܝܐ ܕܝܠܗ ܐܝܙܦܝܬ̈ܐ ܓܘܢܝ̈ܐ، القروض العامة، ܕܝܠܗ ܡܢ ܡܥܠ̈ܐ ܐܢܢܩܝ̈ܐ ܕܡܠܝܘܬܐ ܓܘܢܝܬܐ. ܡܝܕܥܝܬ̈ܐ ܣܓܝܐ̈ܐ ܦܝܫܝ ܐܡܝܪ̈ܐ ܠܝܣܦܐ ܒܡܨܝܬܐ ܕܦܪܣܬܐ ܕܐܗܐ ܡܝܕܥܬܐ، ܐܝܬܠܢ ܡܝܕܥܬܐ ܕܐܝܙܦܬܐ ܓܘܢܝܐ. ܩܛܪܐ ܩܛܪܐ ܠܗ ܐܘܚܕܢܘܬܐ ܐܘ ܚܕ ܡܢ ܫܘܬܐܣ̈ܐ ܓܘܢܝ̈ܐ، ܝܠܗ عقد تعقده الدولة. ܩܛܪܐ ܝܠܗ ܚܕ عقد ܩܛܪܐ ܠܗ ܐܘܚܕܢܘܬܐ ܐܘ ܚܕ ܡܢ ܫܘܬܐܣ̈ܐ ܓܘܢܝ̈ܐ، ܚܕ ܡܢ مؤسسات ܕܝܗ العامة، ܥܡ ܟܢܫܐ، مع المجموع، مع الجمهور، ܐܘ ܥܡ ܐܘܚܕܢܘܬ̈ܐ ܐܚܪ̈ܢܐ، ܝܥܢܝ إما داخلي أو خارجي ܡܢ ܐܘܚܕܢܘܬ̈ܐ، ܠܘ ܡܢ ܒܪ ܐܬܪܐ، الجمهور ܕܝܠܗ موجودين، مواطنين، ܦܪ̈ܨܘܦܐ ܕܟܢܘܫܝܐ، ܐܘ ܥܡ ܐܘܚܕܢܘܬ̈ܐ ܐܚܪ̈ܢܐ، ܝܗܒܐ ܩܘܠܐ ܠܦܘܬ ܕܝܗ ܥܠ ܦܪܥܬܐ ܕܫܪܫܐ ܕܝܣܦܐ، ܝܗܒܐ تعهد إنه دفع أصل القرض، ܘܝܘܬܪܢܐ ܒܥܕܢܐ ܕܩܪܒܢܬܐ ܕܡܬܚܐ ܕܦܪܥܬܐ. أصل القرض ܟܡܐ ܝܠܗ مع الفوائد، ܒܥܕܢܐ ܕاستحقاق الدفع. ܘܗܕܐ ܠܦܘܬ ܦܣܣܐ ܦܝܫ ܦܠܝܛܐ ܡܢ ܫܘܠܛܢܐ ܡܕܝܢܢܝܐ، حسب رخصة ܐܡܪܚ ܕܗܘܐ ܦܠܝܛܐ ܡܢ السلطة المتخصصة ܕܐܡܪܚ ܠܗ. ܝܣܦܐ ܓܘܢܝܐ ܘܩܛܪܐ، القرض العام ܕܐܡܪܚ تعاقد والعقد. ܟܠ ܩܛܪܐ ܬܪܝܢ ܓܒܢ̈ܐ، ܟܠ عقد، ܟܠ ܕܘܟܬܐ ܓܘ قانون ܐܝܬ ܬܪܝܢ ܓܒܢ̈ܐ، ܬܪܝ جهات. ܩܛܪܐ ܕܐܝܙܦܬܐ ܐܝܟ ܓܒܐ ܩܕܡܝܐ ܓܘܗ ܝܠܗ ܐܘܚܕܢܘܬܐ. الجهة الأولى، ܐܝܬ طرفين، طرف أول وطرف ثاني ܓܘ ܟܠ عقد. إنه ܕܐܟܝ ܠܗ ܓܣ كاتب عدل، أي عقد، مثلا عقد زواج، ܐܝܬ طرف أول الزوج، طرف الثاني الزوجة. موجود ܝܠܗ دائما طرفين. ܓܘ ܝܣܦܐ، ܓܘ ܐܝܙܦܬܐ القروض، ܓܒܐ ܩܕܡܝܐ ܓܘ ܩܛܪܐ ܝܠܗ ܐܘܚܕܢܘܬܐ، الدولة، ܐܘ ܚܕ ܡܢ ܫܘܬܐܣ̈ܐ ܓܘܢܝ̈ܐ ܕܐܝܬ ܠܗ علاقة بالدولة، مؤسسات العامة. ܓܒܐ ܬܪܝܢܐ ܝܠܗ ܕܐܡܪܚ ܠܗ ܓܒܐ ܡܬܕܝܢܢܐ، المدين، ܕܝܠܗ ܡܬܝܣܦܢܐ، المقترض. ܐܟܐ ܒܟܬܒܚ ܠܗ ܡܬܝܣܦܢܐ ܕܝܢܢܐ. ܘܓܒܐ ܬܪܝܢܐ ܝܠܗ ܟܢܫܐ ܐܘ ܐܘܚܕܢܘܬ̈ܐ ܐܚܪ̈ܢܐ، ܘܝܠܗ ܓܒܐ ܕܝܢܢܐ ܝܣܦܢܐ. ܝܥܢܝ ܐܝܐ ܦܝܫܐ، ܚܙܝܡܘܢ ܝܠܘܦ̈ܐ، ܐܝ ܬܪܝ ܓܗ̈ܐ ܡܟܪܪ ܠܟ، ܐܟܐ ܒܕ ܥܒܕܚ ܠܗ ܡܬܕܝܢܢܐ ܡܬܝܣܦܢܐ، مدين مقترض، ܐܟܐ ܦܝܫܐ دائن ܘمقرض ܝܣܦܢܐ، ܬܪܝ ܓܒܢ̈ܐ. أول وحدة ܡܕܪܣܚ ܠܗ ܝܠܘܦ̈ܐ، ܡܬܕܝܢܢܐ ܡܬܝܣܦܢܐ، ܐܝ ܗܪ ܦܝܫܐ ܕܝܢܢܐ ܝܣܦܢܐ، ܠܐ ܒܪܝܬ ܗܘܝ نفس الشي. ܘܩܘܠ ܓܒܐ ܩܕܡܝܐ ܒܦܪܥܬܐ ܕܟܡܝܘܬܐ ܕܝܣܦܐ ܒܥܕܢܐ ܕܫܪܝܬܐ ܕܡܬܚܐ. الطرف الأول يتعهد ܐܡܪܚ، دافع ܠܗ ܟܒܝܠܗ كمية قرض ܒܥܕܢܐ ܕܡܛܝܬܐ ܕܡܬܚܐ ܕܦܪܥܬܐ، ܘܩܘܠ ܒܝܗܒܠܬܐ ܕܝܘܬܪܢܐ ܥܠܝܗ، ܠܐ ܒܣ قرض ܡܪܓܥ، ܒܝܗܒܠ ܠܝ نسبة فائدة ܥܠܗ، ܡܐ فائدة ܐܢ ܡܪܓܥ ܠܝ ܒܣ ܙܘܙ̈ܐ ܕقرض؟ ܐܝܬ نسب فائدة ܝܗܘܐ ܡܬܘܬܐ ܐܠܗ ܕܝܗ، حسب محتويات العقد. ܓܒܐ ܐܚܪܢܐ ܒܬ ܩܘܠ ܒܝܗܒܠܬܐ ܕܟܡܝܘܬܐ ܕܐܝܙܦܬܐ ܠܓܒܐ ܩܕܡܝܐ. بالمقابل الطرف الثاني ܕܝܗܒܢܐ ܕܝܗܒܠ ܠܗ ܙܘܙ̈ܐ ܒܝܗܒܠ، ܕܐܘ تعهد إنه ܒܝܗܒܠ قيمة القرض الطرف الأول. ܦܘܪܫܢܐ ܒܝܢ ܐܝܙܦܬܐ ܘܡܢܕܬܐ، ܡܐ ܝܠܗ فروقات بين القرض والضريبة؟ ܒܠܟܐ ܩܪܒܢ ܝܣܦܐ ܡܢ ܡܕܥܬܐ، ܡܫܒܗ ܠܗ ܕܝܗ، قريب ܝܠܗ ܕܝܗ، ܟܕ ܬܪܘܝ ܛܦܣܢܝ ܡܒܘܥܐ ܡܢ ܡܒܘܥܐ ܕܥܠܠܐ ܓܘܢܝܐ. أوجه التشابه بين طلاب، بين ܝܣܦܐ ܘܡܕܥܬܐ، القرض والضريبة، ܝܠܗ ܬܪܬܢܐ ܡܐܟ ܕܐܡܪܢ، ܚܕ ܡܒܘܥܐ ܝܠܗ ܡܒܘܥܐ مصادر ܡܢ مصادر الدخل العام. ܐܠܐ ܟܐ ܚܠܦܝ ܓܘ ܐܢܐ ܡܫܒܗܬܐ ܕܡܝܘܬܐ ܕܝܗ. ܟܐ ܚܠܦܝ ܡܗܐ، ܡܐ ܝܠܗ ܦܘܪܫܘܢܝܐ ܒܝܢ ܝܣܦܐ، ܘܐܟܝ ܡܨܚ ܟܬܒܚ ܠܗ ܫܘܐܠܐ، ܡܐ ܝܠܗ ܦܘܪܫܘܢܝܐ ܒܝܢ ܝܣܦܐ ܘܡܕܥܬܐ؟ واحد، ܡܕܝܠܢܝܘܬܐ، التخصيص. ܡܕܝܠܝܬܐ ܕܡܕܥܬܐ ܟܠܣܝܟܝܬܐ ܝܠܗ ܡܒܘܥܐ ܠܐ ܡܕܝܠܢܝܐ. ܕܐܡܪܚ الضريبة دائما ܝܠܗ ܡܒܘܥܐ غير متخصص، ܣܘܟܠܐ ܠܐ ܦܝܫܐ ܡܕܝܠܢܝܬܐ ܠܐܕܫ̈ܐ ܡܬܚܒܐ ܡܢ ܢܘܦܩܐ. ܒܗܦܟܐ ܕܝܣܦܐ ܟܕ ܝܠܗ ܥܠܠܐ ܡܕܝܠܢܝܐ ܠܢܘܦܩܐ ܡܬܚܒܐ. ضريبة ܝܠܗ ܠܟܠ ܡܢܕܝ، ܠܐ ܝܠܗ مخصصة ܠܚܕ نوع معين، ܟܠ ܕܘܟܬܐ ܐܝܬ ضريبة. ܐܠܐ قرض ܝܠܗ ܡܕܝܠܢܝܐ متخصص ܠܢܘܦܩܐ ܡܬܚܒܐ، ܚܕ إنفاق محدد. ܒܪܩܘܒܠ، ܡܢܕܝܠܝܬܐ ܕܡܕܥܬܐ ܝܠܗ ܚܘܒܬܐ ܕܠܐ ܒܪܩܘܒܠ. ܐܚܢܢ ܕܟܪܢ الضريبة ܝܠܗ فريضة، فرض إجباري، بدون مقابل. ܟܐ ܕܦܥܚ ܠܗ ܒܠܐ ܡܐ ܕܫܩܠܚ مقابل. ܐܠܐ ܝܣܦܐ ܐܝܬ ܠܗ ܒܪܩܘܒܠ ܡܬܚܒܐ ܡܛܦܣܢܐ ܒܝܘܬܪܢܐ ܦܪܝܥܐ ܠܦܪܨܘܦܐ ܟܘܬܘܢܐ. القرض ܐܝܬ ܒܗ مقابل، ܡܗܐ ܝܠܗ نسبة الفائدة ܕܝܠܗ ܡܬܒܬܐ القرض. ܨܒܝܢܘܬܐ، الإرادة ܕܐܡܪܚ ܠܗ. ܒܪܝܐ ܡܕܥܬܐ ܒܨܒܝܢܘܬܐ ܕܐܘܚܕܢܘܬܐ ܒܠܚܘܕ، بإرادة الدولة، ܠܐ بإرادة مواطن. ܐܚܢܢ ܠܝܬܠܢ إرادة ܕܕܦܥܚ، ܝܥܢܝ ܠܐ ܡܨܚ ܕܦܥܚ ܘܠܐ ܕܦܥܚ، لازم ܕܦܥܚ، مجبرين ܝܘܚ، لكن بإرادة الدولة. ܥܠ ܐܣܐ ܕܪܢܝܐ ܕܥܪܒܘܬܐ ܟܢܘܫܝܝܬܐ، ܟܕ ܝܣܦܐ ܒܪܐ ܥܠ ܐܣܐ ܕܩܛܪܐ. ܐܠܐ القرض ܝܦܐܫ على أساس تعاقدي، على أساس وجود عقد. ܟܝܢܘܬܐ ܕܡܥܠܐ، طبيعة المورد. ܡܕܥܬܐ ܡܥܠܐ ܫܘܠܡܝܐ ܠܐܘܚܕܢܘܬܐ. ܕܐܡܪܚ ضريبة ܝܠܗ مورد نهائي للدولة، ܘܝܣܦܐ ܝܠܗ ܡܥܠܐ ܥܕܢܝܐ، ܕܪܚ ܠܗ فراغ. ܝܠܗ نهائي. ܐܝܐ ܝܠܗ وقتي. ܦܐܫ ܦܪܝܥܐ ܒܥܕܢܐ ܕܫܪܝܬܐ، لأنه ܩܐ ܝܠܗ وقتي؟ ܡܪܓܥܢ لازم ܛܐ ܕܗܝ ܕܘܟܬܐ ܕܝܢ ܫܩܝܠܐ ܡܢܗ، بينما ܡܕܥܬܐ ܠܐ ܡܪܓܥܢ، ܥܒܪܗ ܓܘ ܐܘܣܪܐ ܕܐܘܚܕܢܘܬܐ، ܥܒܪܗ ܓܘ خزينة الدولة. لكن ܝܣܦܐ، القرض، ܝܠܗ ܥܕܢܝܐ، ܒܫܩܠܢ مستفيدܢ ܡܢܗ، ܒܣ ܒܥܕܢܐ ܕܫܪܝܬܐ لازم ܕܦܥܢܗ. ܟܕ ܬܥܒܕܐ، ܕܐܡܪܚ ܡܕܥܬܐ، ܟܕ ܬܥܒܕܐ ܡܕܥܬܐ ܡܐܬܪܐ ضريبة ܥܠ ܓܒܐ ܕܡܥܠܐ ܒܠܚܘܕ ܒܥܕܢܐ ܕܫܩܠܬܗ. ܘܬܥܒܕ ܝܣܦܐ ܥܠ ܓܒܐ ܕܡܥܠܐ ܓܘ ܡܣܥܬܐ ܒܥܕܢܐ ܕܩܢܝܬܗ، ܘܓܒܐ ܕܢܘܦܩܐ ܓܘ ܡܣܥܬܐ ܒܥܕܢܐ ܕܦܪܥܬܗ. ܟܠܫ مهم ܝܠܗ. ضريبة ܡܐܬܪܐ ܒܣ ܡܐ ܗܝ ܡܙܝܕܐ ܠܝ ܒܓܒܐ ܕܡܥܠܐ، الواردات. ܝܙܝܕܝ واردات ܐܝܟ ܕܝ ܫܩܠܚ ܠܗ. ܐܠܐ ܝܣܦܐ ܡܐ ܥܒܕܝ ܒܬܪܬܢܐ ܓܒܢ̈ܐ، ܡܥܠܐ ܘܢܘܦܩܐ. ܐܝܓܗ ܕܫܩܠܢ ܝܣܦܐ ܐܢܐ، ܫܩܠܢ ܙܘܙ̈ܐ ܡܢ جهة المقرضة، ܝܠܗ ܡܥܠܐ، ܙܝܕ ܠܗ واردات ܕܝܝ. ܘܐܝܓܗ ܕܕܦܥܢ ܐܝܟܐ ܥܒܪܗ؟ ܓܘ ܢܘܦܩܐ، الصرف، ܙܝܕ ܠܗ ܢܘܦܩܐ ܕܝܝ. ܕܐ ܒܐܬܚ ܝܠܘܦ̈ܐ ܠܐܟܠ ܐܝܙܦܝܬ̈ܐ، أنواع القروض. ܦܠܓܝ ܐܝܙܦܝܬ̈ܐ ܠܡܢܝܢ̈ܐ ܐܟܠ ܦܘܬ ܓܫܩܬܐ ܥܠܝܗܝ ܒܐܣܟܡܐ ܕܐܬܐ. حسب، ܐܝܬܠܢ ܬܠܬܐ تقسيمات. ܠܦܘܬ، ܠܦܘܬ، ܠܦܘܬ. ܩܕܡܝܐ ܐܝܬܠܢ ܠܦܘܬ ܡܬܚܐ ܙܒܢܢܝܐ، حسب الفترة الزمنية. حسب الفترة الزمنية ܐܝܬܠܢ ܡܢ ܫܡܐ ܕܝܗ حسب المدة. ܟܪܝܐ ܘܡܨܥܐ ܘܝܪܝܟܐ، ܬܠܬܐ ܐܟܠ. أول شي ܐܝܬܠܢ ܐܝܙܦܝܬ̈ܐ ܟܪܝܐ ܕܡܬܚܐ، ܦܝܫܝ ܩܪܝܐ ܒܐܝܙܦܝܬ̈ܐ ܦܪܝܣܐ، السائدة، أكثر شي ܐܝܐ ܝܠܗ موجودة. ܝܠܗ ܩܐ ܕܪܚ ܠܗ فراغ، ܩܪܚ ܠܗ القروض السائدة، يعني أكثر شي موجودة ܝܠܗ. ܦܝܫܝ ܦܪܝܥܐ ܒܫܘܠܡܐ ܕܡܬܚܐ ܟܪܝܐ ܠܐ ܙܝܕ ܡܢ ܚܕ ܫܢܬܐ، ܕܪܚ ܠܗ فراغ، أقل من ܫܢܬܐ. ܘܝܠܗ ܐܝܙܦܝܬ̈ܐ ܦܪܣܐ ܠܗ ܐܘܚܕܢܘܬܐ ܠܦܪܥܬܐ، ܐܢܐ ܐܝܡܢ ܡܣܬܚܕܡܐ ܠܗ دولة ܐܡܪܢ، ܕܝܠܗ فترة ܕܝܗ ܠܐ ܙܝܕܝ ܡܢ ܚܕ ܫܢܬܐ، يعني أقل من ܫܢܬܐ. ܘܝܠܗ أكثر أنواع القروض السائدة. ܡܢ ܫܡܗ ܟܪܝܐ ܕܡܬܚܐ. ܩܝܡܐ ܦܠܚܐ ܠܗ دولة ܢܛܬ ܡܓܛܝܐ ܡܗܐ ܫܦܠܐ ܟܣܦܝܐ، العجز النقدي، ܥܕܢܝܐ ܠܡܬܚܐ ܕܚܕ ܫܢܬܐ، الوقتي ܕܚܕ ܫܢܬܐ ܡܐܟ ܕܐܡܪܢ، ܘܐܝܐ ܟܢܝܬܐ ܦܪܣܐ ܐܘܚܕܢܘܬܐ ܡܕܝ ܠܗ ܝܕܝܥܐ ܒܐܫܛܪܐ ܕܐܘܣܪܐ ܓܘܢܝܐ. ܝܥܒܕܐ إصدار، ܩܪܚ ܠܗ سندات الخزينة العامة. ܫܦܠܐ ܡܠܝܐ، العجز المالي، ܫܦܠܐ ܝܠܗ عجز. ܘܝܠܗ ܙܝܕܬܐ ܫܪܘܬܐ ܓܘ ܢܦܩܬܐ ܥܠ ܡܥܠܢܘܬܐ ܚܙܝܐ ܐܘܚܕܢܘܬܐ ܦܪܥܬܝܗܝ ܒܐܘܪܚܐ ܕܦܪܣܬܐ ܕܐܝܙܦܬܐ. ܝܠܗ ܚܕ زيادة حقيقية ܕܐܡܪܚ ܠܗ ܓܘ إنفاق على ܚܕܟܡܐ موارد. ܝܚܙܝܐ ܐܘܚܕܢܘܬܐ ܦܪܥܬܝܗܝ ܒܐܘܪܚܐ ܕܦܪܣܬܐ ܕܐܝܙܦܬܐ عن طريق إصدار القروض. ܡܬܚܐ ܟܪܝܐ ܠܦܘܬ ܠܐ ܠܚܡܬܐ ܕܐܝܟܢܝܘܬܐ ܦܪܝܣܐ ܓܘ ܫܘܩܐ ܡܠܝܐ، لأنه ظروف ܠܐ ܗܘܝ مناسبة ܠܦܪܣܬܐ ܕܝܣܦܝܐ ܡܨܥܝܐ ܐܘ ܝܪܝܟܐ ܕܡܬܚܐ. ܠܐ ܗܘܝ مناسبة ܕܥܒܕܐ إصدار القروض الوسطية أو الطويلة. ܒܐܝܐ ܟܢܝܬܐ ܦܪܣܐ ܐܘܚܕܢܘܬܐ ܡܬ ܦܐܫ ܩܪܝܐ ܒܐܫܛܪܐ ܕܐܘܣܪܐ ܠܐ ܥܝܕܝܐ، أو سندات الخزينة غير الاعتيادية. ܐܝܙܦܝܬ̈ܐ ܡܨܥܝܐ ܘܝܪܝܟܐ ܕܡܬܚܐ. ܐܝܙܦܝܬ̈ܐ ܡܨܥܝܐ ܘܝܪܝܟܐ ܕܡܬܚܐ، متوسطة وطويلة الأمد. ܠܝܬ ܣܚܐ ܦܪܘܫܐ ܘܕܩܝܩܐ ܒܝܢܬܝܗܝ ܡܢ ܓܒܐ ܕܒܘܥܕܐ ܙܒܢܢܝܐ. ܡܨܝܢܬܐ ܠܐܡܪܐ ܕܝܣܦܐ ܡܨܥܝܐ ܕܡܬܚܐ، ܡܬܚܐ ܥܕܢܐ ܒܝܢ ܚܕ ܫܢܬܐ ܠܚܡܫܐ ܠܫܒܥܐ ܫܢ̈ܐ. منتبه. ܐܝܐ أقل من ܫܢܬܐ، ܗܠ ܚܕ ܫܢܬܐ. ܐܟܐ ܡܢ ܫܢܬܐ ܕܪܚ ܠܗ فراغ، ܚܡܫܐ ܠܫܒܥܐ ܫܢ̈ܐ. ܘܡܢܝܗܝ ܡܕ ܐܡܪ ܟܐ ܡܛܐ ܠ10 ܫܢ̈ܐ. ܘܝܣܦܐ ܝܪܝܟܐ ܕܡܬܚܐ ܦܐܫ ܡܬܚܐ ܙܒܢܢܝܐ، ܝܪܝܟܐ ܕܡܬܚܐ، ܦܐܝܕ ܡܬܚܐ ܙܒܢܢܝܐ، ܦܐܝܕ ܠܗ ܕܡܨܥܝܐ ܕܡܬܚܐ، ܥܝܕܐܝܬ ܡܬ ܦܐܫ ܡܘܦܠܚܐ ܡܢ ܣܢܝܩܘܝܬ̈ܐ. ܕܐܗܐ ܝܕܥܠܢ إنه ܟܪܝܐ ܕܡܬܚܐ ܝܠܗ ܡܢ أقل من ܚܕ ܫܢܬܐ، ܘܡܨܥܝܐ ܕܡܬܚܐ ܥܕܢܐ ܒܝܢ ܚܕ ܫܢܬܐ ܠܚܡܫܐ ܠܫܒܥܐ ܫܢ̈ܐ. ܘܡܪܬܝ ܡܛܐ ܠ10 ܫܢ̈ܐ، ܘܝܣܦܐ ܝܪܝܟܐ ܕܡܬܚܐ ܦܐܝܕ ܡܬܚܐ ܙܒܢܢܝܐ، ܝܥܢܝ 15، 20، 25 ܫܢ̈ܐ، ܬܐ ܕܝܕܥܚ ܒܝܢܬܝܗܝ. ܠܡܐ ܦܐܫ ܡܘܦܠܚܐ ܐܘܐ ܡܨܥܝܐ ܘܝܪܝܟܐ ܕܡܬܚܐ؟ ܐܝܬܠܢ ܡܘܠܐ ܬܪܡܝܬܐ، تمويل المشروع، مشاريع وطوارئ ܐܩܢܘܡܝܐ ܘܪܘܝܬܐ ܐܩܢܘܡܝܬܐ، التطور الاقتصادي والنمو الاقتصادي. ܡܘܠܐ ܕܢܦܩܬܐ ܕܚܘܦܛܐ ܩܪܒܝܐ، إنفاق الحربي ܕܐܡܪܚ ܠܗ، نشاط الحربي، ܡܟܣܝܬܐ ܕܚܕܟܡܐ ܢܦܩܬܐ ܣܘܬܪܐ ܐܬܪܝܐ، الدفاع الوطني، يعني حروب، دفاع. ܦܐܫ ܩܪܝܐ ܠܐܝܙܦܝܬ̈ܐ ܟܪܝܐ ܕܡܬܚܐ ܒܝܣܦܐ ܥܕܢܝܐ ܐܘ ܡܨܝܢܐ ܠܡܘܒܕܬܐ. ܒܩܪܚ ܠܗ ܒܕܪܚ ܠܗ فراغ ܐܝܐ. القرض قصيرة الأمد ܡܐ ܩܪܚ ܠܗ؟ ܝܣܦܐ ܥܕܢܝܐ، القرض الوقتي، أو قابل للاستهلاك. ܟܐ ܦܐܫ ܩܪܝܐ ܥܠ ܬܪܝܢ ܐܟܫ̈ܐ ܐܚܪ̈ܢܐ، ܐܢܝ ܬܪܝܢ ܐܟܫ̈ܐ ܐܚܪ̈ܢܐ ܡܨܥܝܐ ܘܝܪܝܟܐ. ܡܐ ܩܪܚ ܠܗ؟ ܐܝܙܦܝܬ̈ܐ ܐܒܝܕܐ ܐܘ ܕܝܢܐ ܣܬܝܬܐ، المؤبدة. ܐܢܝ ܥܕܢܝܐ ܝܠܗ، ܐܢܝ ܩܪܚ ܠܗ ܐܒܝܕܐ ܠܐܢ ܝܪܝܟܐ ܡܬܚܐ ܝܠܗ. ܐܘ ܕܝܢܐ ܣܬܝܬܐ، الدين الثابت. ܐܟܐ ܐܡܪܢ، ܟܪܝܐ ܡܐ ܩܪܚ ܠܗ؟ ܥܕܢܝܐ، ܡܨܝܢܐ ܠܡܘܒܕܬܐ. ܐܠܐ ܡܨܥܝܐ ܘܝܪܝܟܐ ܡܐ ܩܪܚ ܠܗ؟ ܐܒܝܕܐ المؤبدة ܐܘ ܕܝܢܐ ܣܬܝܬܐ. ܒܕܪܚ ܠܗ ܣܦܘܚ ܝܢ ܕܪܚ ܠܗ فراغات. ܦܠܓܬܐ ܬܪܝܢܬܐ ܠܝܣܦܬܐ ܒܬܪ ܡܐ ܫܩܠܢ ܠܦܘܬ ܡܬܚܐ ܙܒܢܢܝܐ، ܐܝܬܠܢ ܠܦܘܬ ܡܒܘܥܐ ܓܘܝܐ ܘܒܪܝܐ. ܬܪܝ أنواع ܐܝܬܢ حسب النوع. ܓܘܝܐ ܐܘ ܒܪܝܐ، داخلي وخارجي. ܝܣܦܐ ܓܘܝܐ، ܐܝܢܝ ܝܠܗ داخلي؟ ܐܢ ܩܡ ܠܗ ܒܟܘܬܫܐ، ܟܘܬܒܐ ܓܘ ܫܛܪܐ ܦܪܨܘܦܝܐ ܟܝܢܝܐ. ܦܝܫ ܠܗ مكاتبة ܕܝܗ ܓܘ عقد ܐܘ سند شخصي طبيعي، ܐܘ ܡܪܝ ܝܘܩܪܐ ܓܘ ܐܘܚܕܢܘܬܐ ܝܣܦܢܬܐ، ܐܝܬ ܠܗ ثقل ܓܘ دولة مقترضة. ܐܘ ܐܝܡܢ ܕܗܘܐ ܫܘܩܐ ܡܠܝܐ ܕܦܐܫ ܚܛܝܪܐ ܓܘܗ ܝܣܦܐ ܓܘܝܐ ܕܐܘܚܕܢܘܬܐ. ܗܘܐ ܦܐܫ ܓܘܗ ܕܝܗ السوق المالي، ܦܐܫ ܓܘܗ ܕܝܗ قرض داخلي للدولة. ܦܐܫ ܩܪܝܐ ܥܠ ܝܣܦܐ ܓܘܝܐ، ܐܝܬ ܠܗ ܫܡܐ ܐܚܪܢܐ ܩܪܝ ܠܗ ܝܣܦܐ ܐܬܪܝܐ، لأن محلي ܝܠܗ. محلي. زين؟ ܩܪܚ ܠܗ قرض المحلي، ܒܕܪܚ ܠܗ فراغ. ܝܣܦܐ ܓܘܝܐ ܩܪܚ ܠܗ ܝܣܦܐ ܐܬܪܝܐ. ܦܐܫ ܡܘܦܠܚܐ ܠܢܝܫܐ ܕܐܬܐ. ܐܚܢܢ ܝܕܥ ܠܢ ܟܠ ܐܢܝ ܡܦܠܚܚ ܠܗ ܠܚܕ ܢܝܫܐ. طب ܡܐ ܦܐܫ ܡܘܦܠܚܐ ܐܘܐ ܝܣܦܐ؟ ܐܝܢܝ ܝܣܦܐ ܓܘܝܐ؟ ܟܠܝܬܐ ܕܡܘܠܬܐ ܕܢܦܩܬܐ ܕܩܪܒܐ. ܕܐܡܪܚ تمويل نفقات الحروب. ܡܘܠܬܐ ܕܬܪܡܝܬܐ ܕܒܢܝܬܐ ܘܬܢܝܬܐ ܕܒܢܝܬܐ ܒܬܪ ܓܘܢܚ̈ܐ ܟܝܢܝ̈ܐ. تمويل مشاريع البناء وإعادة البناء بعد الكوارث الطبيعية ܕܐܡܪܚ ܠܗ. وحروب. خراب ܕܦܐܫ ܒܬܪ حروب وكوارث. ܦܪܩܬܐ ܕܐܘܚܕܢܘܬܐ ܡܢ ܕܝܢܐ ܓܘܢܝܐ ܒܪܝܐ ܕܝܘܩܪܐ. تخليص الدولة ܕܐܡܪܚ من الدين العام خارجي الثقل، يعني خارجي، خارج الثقل. ܝܣܦܐ ܒܪܝܐ ܟܕ تعريف ܕܝܗ، ܟܕ ܟܘܬܒܐ ܓܘ ܫܛܪܐ ܝܠܗ ܦܪܨܘܦܐ ܟܝܢܝܐ ܩܝܡܢܐ ܒܪܝܐ ܕܐܘܚܕܢܘܬܐ، أشخاص طبيعيين، أشخاص عاديين، ܐܝܟܐ ܝܠܗ موجودين؟ خارج الدولة. ܘܚܪܬܐ ܟܕ ܟܘܬܒܐ ܓܘܗ ܦܝܫܐ ܓܠܝܚܬܐ ܓܘ ܫܘܩܐ ܡܠܝܐ ܘܒܪܝܐ. ܐܝܟܐ ܝܗܘܐ؟ ܓܘ معروض ܓܘ سوق المالي والخارجي. ܝܥܢܝ شرط ܕܝܗ ܡܢ ܫܡܐ ܕܝܗ، ܐܝܟܐ ܝܗܘܐ ܦܪܨܘܦܐ ܟܝܢܝܐ؟ ܒܪܝܐ ܕܐܘܚܕܢܘܬܐ، ܝܗܘܐ مقيم خارج الدولة. ܡܐ ܝܠܗ ܥܠܬܐ ܕܩܛܪܬܐ ܕܝܙܦܬܐ ܐܘ ܕܝܣܦܐ ܒܪܝܐ؟ ܡܐ ܝܠܗ أسباب؟ ܛܡ ܡܐ ܦܐܫ ܩܛܝܪܐ؟ ܛܡ ܡܐ ܥܒܕܚ ܠܗ عقد ܝܣܦܐ ܒܪܝܐ؟ ܡܐ ܝܠܗ ܥܠܬܐ ܕܩܛܪܬܐ ܕܝܣܦܐ ܒܪܝܐ؟ واحد، ܠܐ ܡܠܝܬܐ ܕܐܘܣܢ̈ܐ ܕܘܟܬܢܝ̈ܐ، عدم كفاية، ܠܐ ܡܠܝ الادخارات المحلية ܐܘ ܪܫܡܠܐ ܕܘܟܬܢܝܐ، رأس المال المحلي، ܠܩܝܡܬܐ ܒܬܪܡܝܬܐ ܬܦܪܝܬܢܝܐ ܐܢܢܩܝܐ. ܠܐ ܡܠܝ ܕܥܒܕܚ مشاريع مهمة، ܠܐ ܡܠܝܬܐ ܟܘܢܫܐ ܕܐܘܚܕܢܘܬܐ ܡܢ ܙܘܙ̈ܐ ܢܘܟܪ̈ܝܐ ܠܡܟܣܝܬܐ ܕܫܦܠܐ ܓܘ ܡܣܬܐ ܕܦܪܥܢܐ. ܠܐ ܡܠܝ ܕܐܡܪܚ ܟܘܢܫܐ ܕܐܘܚܕܢܘܬܐ، ناتج الدولة، ܡܢ ܙܘܙ̈ܐ ܢܘܟܪ̈ܝܐ، مجموع من العملة الأجنبية، ܕܥܒܕ تغطية ܫܦܠܐ العجز ܓܘ ܡܣܬܐ ܕܦܪܥܐ، ميزان المدفوعات. ܦܠܓܬܐ ܬܠܝܬܝܬܐ ܝܠܗ ܠܦܘܬ ܣܘܠܓܣܐ، ܡܓܘܒܝܐ ܐܘ ܥܪܝܨܐ، اختياري، إجباري. ܚܫܝܒܐ ܝܠܗ ܣܛܘܟܣܐ ܕܡܓܒܝܬܐ، ܕܪܚ ܠܗ فراغ، ܦܪܘܫܐ ܐܣܝܐ ܒܝܢ ܡܕܥܬܐ ܘܝܙܦܬܐ. ܝܠܗ ܚܕ فاصل أساسي، ܚܕ فارق أساسي بين الضريبة والقرض. ܠܐ ܗܘܐ ܫܪܫܐ ܒܓܢܝܬܐ ܠܝܣܦܐ ܓܘܒܝܐ، اختيار، ܓܘܒܝܐ، اختياري. ܒܠܟܐ ܥܪܨ ܐܘܚܕܢܘܬܐ ܠܝܣܦܐ ܐܠܝܨܝܐ، ضرورية ܕܐܡܪܚ ܠܗ. ܐܕܫ̈ܐ ܕܝܣܦܐ ܠܦܘܬ ܣܘܠܓܣܐ، ܐܝܟ ܒܟܬܒܚ ܡܐ ܝܠܗ ܐܕܫ̈ܐ ܕܝܣܦܐ ܠܦܘܬ ܣܘܠܓܣܐ. ܬܪܝܢ ܐܕܫ̈ܐ ܝܠܗ، ܡܓܘܒܝܐ ܘܥܪܝܨܐ. ܥܪܝܨܐ ܝܠܗ إجباري، ܡܓܘܒܝܐ ܝܠܗ اختياري، بعكس ܕܝܗ، ܒܗܦܟܐ ܕܝܗ ܝܠܗ. ܡܓܘܒܝܐ ܝܠܗ ܝܣܦܐ ܕܡܝܕܥ ܐܘܚܕܢܘܬܐ ܥܠ ܟܘܝܠܐ ܘܫܪܛܐ ܕܟܘܬܒܐ ܒܝܗ. كيل وشروط ܕܐܡܪܚ ܠܗ، ܕܡܟܬܒܐ ܒܝܗ ܘܥܕܢܐ ܕܦܪܥܬܗ، وقت دفعه. ܘܫܒܩܐ ܠܟܢܫܐ ܚܐܪܘܬܐ ܕܝܣܦܐ ܡܢ ܠܐ ܗܘܝܬܐ. ܝܥܢܝ ܝܗܒܐ شروط ܕܝܗ، وجمهور ܝܠܗ حر، ܥܒܪ ܓܘ قرض ܠܐ ܠܐ، ܥܒܕ ܠܗ، ܫܩܠ ܐܘ قرض ܠܐ ܠܐ، ܥܒܕ ܠܗ ܐܘ قرض ܠܐ ܠܐ. ܝܣܦܐ ܥܪܝܨܐ ܝܠܗ إجباري. ܝܠܗ ܗܘ ܝܣܦܐ ܡܦܠܚܐ ܓܘܗ ܐܘܚܕܢܘܬܐ ܡܐ ܕܐܝܬ ܠܗ ܡܢ ܫܘܠܛܢܐ، ܡܐܟ ܡܕܥܬܐ، ܐܝܬ ܠܗ سلطة ܥܠ ܝܙܦܬܐ ܕܟܢܫܐ، ܥܠ ܝܙܦܬܐ. ܝܥܢܝ ܒܓܒܪܐ ܠܗ ܥܪܨܬܐ ܕܟܢܫܐ، إجبار الجمهور، ܬܡܐ ܠܐ. ܥܒܕܐ ܠܗ إصدار وحرية للجمهور، ܫܩܠ ܠܗ ܠܐ ܠܐ. ܐܟܐ ܠܐ. بالقوة، إجباري. ܓܘܗ ܐܘܚܕܢܐ ܡܐ ܕܐܝܬ ܠܗ ܡܢ ܫܘܠܛܢܐ، ܡܐܟ ܡܕܥܬܐ ܝܠܗ، ܡܐ ܕܐܝܬ ܠܗ ܡܢ سلطة ܥܠ ܝܙܦܬܐ ܕܟܢܫܐ، ܥܠ ܝܙܦܬܐ. ܝܥܢܝ بدفع المجتمع ܐܘ الجمهور ܩܕ ܥܒܕ إقراض ܕܝܗ. ܓܪܕ ܡܒܘܥܐ ܕܥܠܠܐ، ܓܪܕ ܡܕܥܬܐ ܓܘ ܐܘܚܕܢ̈ܐ ܡܬܪܘܝܢ̈ܐ، دور الضريبة ܕܐܡܪܚ ܠܗ في الدول النامية. ܘܠܐ ܒܪܚ سؤال، ܡܐ ܝܠܗ ܓܪܕ ܡܕܥܬܐ ܓܘ ܐܘܚܕܢܘܬܐ؟ ܡܐ ܝܠܗ دور الضريبة ܓܘ الدول النامية؟ ܘܠܐ ܥܠ ܣܝܣܘܬܐ ܡܠܝܬܐ ܕܡܚܙܐ ܓܪܕ ܡܕܥܬܐ ܓܘ ܐܗܐ ܓܓܠܐ، ܟܕ ܘܠܐ ܕܦܠܚܐ ܕܡܕܥܬܐ ܥܠ ܣܚܐ ܡܢ ܡܘܕܥܬܐ ܡܬܪܨܬܐ ܕܐܘܣܢܝܗܝ. جانب من الاستهلاك ܕܐܡܪܚ وتحسين دخل ܕܝܗ ܐܘ ادخارات ܕܝܗܝ، ܘܥܠ ܝܗܒܠܬܐ ܕܫܘܪܬܚܐ ܕܝܠܢܝܐ ܘܥܠ ܚܡܝܬܐ ܕܨܢܘܥܝܬ̈ܐ ܐܬܪܢܝ̈ܐ. تشجيع ܕܐܡܪܚ الاستثمارات الخاصة ܘܚܡܝܬܐ ܕܨܢܘܥܝܬ̈ܐ ܐܬܪܢܝ̈ܐ. ܡܨܝܐ ܐܘܚܕܢܘܬܐ ܕܫܒܩܬܐ ܚܕܟܡܐ ܐܕܫ̈ܐ ܡܢ ܫܘܪܬܚܐ ܒܢܝܫܐ ܕܠܒܒܬܝܗܝ، ܕܟܐ ܚܙܝܐ ܠܗ ܐܘܚܕܢܘܬܐ ܐܢܢܩܝܐ ܠܥܡܠܝܬܐ ܕܪܘܝܬܐ. ܝܥܒܕܐ دولة ܡܐܟ إعفاء ܠܚܕܟܡܐ نوع من الاستثمارات ܕܡܫܓܥܐ ܠܗ، ܘܚܙܝܐ ܠܗ ܐܘܚܕܢܐ ܐܢܢܩܝܐ ܠܥܡܠܝܬܐ ܕܪܘܝܬܐ ܐܩܢܘܡܝܬܐ ܡܢ ܡܕܥܬܐ ܡܬܘܐ ܥܠ ܥܠܠܐ. ܝܥܢܝ ܥܒܕܐ ܠܗ إعفاء من الضريبة، ܚܕܟܡܐ ܕܘܟܢ̈ܐ مهم، ܚܙܝܐ ܠܗ ܐܢܢܩܝܐ ܬܐ ܐܘܚܕܢܘܬܐ. ܐܘ ܒܐܘܪܚܐ ܕܫܒܩܬܐ ܡܢ ܡܚܣܡܐ ܕܐܝܐ ܡܬܘܐ ܥܠ ܬܓܪܬܐ ܠܚܝܡܐ ܥܠܗ، ܬܐ مناسبة ܡܥܒܪܢܐ. ܘܪܘܫܡܐ ܡܟܣܝܐ ܥܪܒܝ ܢܛܝܪܘܬܐ ܠܚܝܡܬܐ ܠܨܢܘܥܝܬ̈ܐ ܐܬܪܝ̈ܐ ܫܪܘܝܐ. الرسوم الجمركية ܕܐܡܪܚ ܝܥܒܕܝ حماية للصناعة المحلية ܕܐܡܪܚ. ܣܩܒܠܬܐ ܕܬܦܪܝܬܐ ܨܢܥܬܢܝܬܐ ܢܘܟܪܝܬܐ ܡܐ ܕܡܪܘܚ ܓܓܠܐ ܫܘܩܐ ܕܘܟܬܢܝܐ ܚܕܐ ܡܢ ܨܢܘܥܝܬ̈ܐ ܐܬܪܝ̈ܐ. ܫܒܘܩ ܡܢ ܣܩܒܠܝܬ̈ܐ ܡܛܟܣܬܐ ܕܬܓܪܘܬܐ ܬܒܝܠܝܬܐ ܠܚܡܝܬܐ. ܝܥܢܝ ܡܬܒܚ ضرائب جمركية، ܡܙܝܕܚ ܠܗ قيمة السلعة المستوردة، ܡܫܓܥܚ ܐܟܐ ܒܕ ܥܒܕܚ ܢܛܪܬܐ ܠܬܓܪܬܐ ܐܬܪܝܬܐ أو السلعة المحلية. ܐܟܐ ܐܝܬܠܢ ܫܘܦܐ ܐܩܢܘܡܝܐ ܠܐܝܙܦܝܬ̈ܐ ܓܘܢܝ̈ܐ، الآثار الاقتصادية ܕܐܡܪܚ ܠܗ للقروض العامة، الآثار الاقتصادية للقروض العامة. أول شي، ܡܐ ܝܠܗ ܫܘܦܐ ܐܩܢܘܡܝܐ ܠܐܝܙܦܝܬ̈ܐ ܓܘܢܝ̈ܐ؟ أول شي، ܡܥܒܕܝ ܐܝܙܦܝܬ̈ܐ ܓܘܢܝ̈ܐ ܠܬܢܝܬܐ ܕܦܠܓܬܐ ܕܥܠܠܐ ܐܘܡܬܢܝܐ، إعادة توزيع الدخل القومي بين ܡܘܒܕܬܐ ܘܐܘܣܢܐ ܠܗܢܝܢܐ ܕܐܘܣܢܐ، بين الاستهلاك والادخار لصالح ܡܢܝ؟ لصالح المدخر. وهذا ܡܥܒܪܐ ܠܝܗܒܠܬܐ ܙܥܘܪܐ ܕܡܬܐܘܣܢܐ ܥܠ ܐܘܣܢܐ. ܡܫܓܥܚ ܠܗ ܕܐܡܪܚ ܠܗ صغار المدخرين على الادخار. اثنين، ܡܥܒܪܝ ܐܝܙܦܝܬ̈ܐ ܕܡܩܪܒܝ ܠܗ ܡܨܪܦܐ ܠܐܘܚܕܢܘܬܐ ܠܡܙܝܕܬܐ ܕܟܡܝܘܬܐ ܟܣܦܝܬܐ. قروض ܕܐܡܪܚ ܕܝܗܒܝ ܠܗ مصارف للدولة ܕܡܙܝܕܚ ܟܡܝܘܬܐ ܟܣܦܝܬܐ ܓܘ ܡܦܠܚܬܐ المستخدمة الكمية النقدية. ܡܥܒܕ ܒܓܪܐ ܠܫܘܦܐ ܪܘܪܒܝܐ، ܐܝܬܠܗ آثار تضخمية، ܒܢܝܫܐ ܓܘ ܐܘܚܕܢܘܬ̈ܐ ܡܬܪܘܝܢ̈ܐ، تضخمية سلبية ܓܘ دول النامية. ܘܗܕܟ ܐܘܚܕܢܐ ܝܠܗ ܓܘ ܐܝܟܢܝܘܬܐ ܕܡܦܠܚܬܐ ܟܡܝܠܬܐ، الاستخدام الكامل. ܟܠܐ ܡܥܒܕܢܘܬܐ ܕܓܠܝܢܐ ܕܦܠܚ ܠܗ ܐܝܙܦܝܬ̈ܐ ܓܘܢܝ̈ܐ ܥܠ ܫܘܝܐ ܕܥܠܠܐ ܐܘܡܬܢܝܐ، ܐܝܬܠܗ علاقة بمستوى الدخل القومي. ܡܦܠܚܬܐ ܟܡܝܠܬܐ ܐܘ ܠܐ ܐܝܬܘܬܐ، موجود استخدام الكامل أو لا. ܘܥܠ ܟܝܢܘܬܐ ܕܕܒܩܬ̈ܐ ܓܘܢܝ̈ܐ. ܕܪܚ ܠܗ ܐܢܐ فراغات، ܬܟܠ ܡܥܒܕܢܘܬܐ ܕܓܠܝܢܬܐ ܕܦܠܚܐ ܠܗ ܐܝܙܦܝܬ̈ܐ ܓܘܢܝ̈ܐ، تأثيرات ܕܝܗ ܠܡܗܐ. ܫܘܝܐ ܕܥܠܠܐ ܐܘܡܬܢܝܐ، فراغ ܩܕܡܝܐ. ܟܝܢܘܬܐ ܕܕܒܩܬ̈ܐ ܓܘܢܝ̈ܐ، فراغ. ܝܥܢܝ مستوى ܕܝܗ وطبيعة ܕܝܗ. ܪܘܚܬܐ ܓܘ ܐܝܙܦܝܬ̈ܐ ܓܘܢܝ̈ܐ ܡܥܒܕ ܠܪܘܝܬܐ ܕܫܘܩܐ ܟܣܦܝܐ ܘܡܠܝܐ، ܕܪܚ ܠܗ فراغات ܣܦܘܩܝܐ. توسع ܕܐܡܪܚ ܠܗ ܓܘ قروض العامة ܐܝܬܠܗ تأثير لنمو السوق من الناحية النقدية والمالية. ܘܪܘܝܬܐ ܕܐܢܐ ܫܘܩܐ ܝܠܗ ܥܡܘܠܐ ܐܣܝܐ ܡܢ ܥܡܘܠܐ ܕܪܘܝܬܐ ܐܩܢܘܡܝܬܐ ܓܘ ܐܘܓܠܐ ܐܩܢܘܡܝܐ ܕܫܘܩܐ. ܐܟܐ ܬܠܬܐ ܒܫܒܩܚ ܠܗ ܫܘܦܐ ܐܩܢܘܡܝܐ ܠܦܪܣܬܐ ܕܟܣܦܐ ܚܕܬܐ، عنوان ܝܠܗ بدون رقم. الآثار الاقتصادية لإصدار النقد الجديد. ܣܕܪ ܥܠ ܦܪܣܬܐ، ܡܐ ܝܠܗ تعريف ܦܪܣܬܐ ܟܣܦܝܬܐ ܚܕܬܐ؟ الإصدار النقدي الجديد. ܙܝܕܬܐ ܕܫܒܝܠܐ ܕܦܪܥܬܐ ܘܚܪܬܐ ܙܝܕܬܐ ܕܒܥܝܬܐ ܟܠܢܝܬܐ، زيادة الطلب الكلي ܥܠ ܬܓܪܬܐ ܒܕܝܪܝܐ، السلع المستهلكة، ܟܕ ܓܠܚܐ ܟܠܢܝܐ ܡܢ ܬܓܪܬܐ ܕܫܡܫܝܬ̈ܐ، ܠܐ ܦܢܐ ܠܐܗܐ ܙܝܕܬܐ ܓܘ ܒܥܝܬܐ. ܠܐ ܝܥܒܕ مستجيب، ܠܐ ܝܥܒܕ استجابة ܠܙܝܕܬܐ ܓܘ ܒܥܝܬܐ، ܡܐ ܕܡܥܒܪ ܠܡܪܡܬܐ ܕܛܝܡܐ ܘܟܝܦܬܐ ܕܚܝܠܐ ܙܒܢܢܝܐ ܠܙܘܙ̈ܐ. ܠܐ، ما يوازي زيادة الطلب، ܦܒܙܝܕ ܛܝܡܐ ܘܒܟܝܦܐ، ܟܡܢ ܙܝܕ ܠܗ ܛܝܡܐ ܚܝܠܐ ܙܒܢܝܐ ܠܙܘܙ̈ܐ، ܝܥܢܝ ܣܘܪܐ ܗܦܟܝܐ ܝܠܗ ܒܝܢ ܛܝܡܐ ܘܚܝܠܐ ܙܒܢܢܝܐ. ܟܡܐ ܕܪܝܡ ܛܝܡܐ ܚܝܠܐ ܙܒܢܢܝܐ ܒܬ ܒܨܪ. ܩܝ ܒܪܝܡ ܛܝܡܐ ܐܡܝܪܢ ܐܝܬܢ ܒܥܝܬܐ ܙܝܕ ܠܗ، ܐܠܐ ܬܓܪܬܐ ܠܐ ܝܠܗ ܡܠܝܢܐ، ܠܐ ܗܘܐ موازي ܐܠܗ ܕܝܗ. ܓܘ ܟܡܝܘܬܐ ܕܟܣܦܐ ܥܠ ܫܘܝܐ ܕܛܝܡܐ ܒܬ ܪܝܡ ܛܝܡܐ ܘܐܗܐ ܡܥܒܕ ܐܝ عملية ܟܠܗ ܡܐ ܝܥܒܕܐ ܠܗ؟ ܪܝܡܬܐ ܕܢܦܩܬܐ ܕܬܦܪܝܬܐ، ارتفاع نفقات الإنتاج، ܪܝܡܬܐ ܕܛܝܡܐ ܕܡܥܠܢܘܬܐ ܘܡܥܝܩܬܝܗܝ، ارتفاع سعر ܕܐܡܪܚ ܠܗ الواردات، ܟܝܦܬܐ ܕܕܡܝܐ ܕܙܘܙ̈ܐ ܓܘ ܒܪܝܐ، انخفاض قيمة السعر ܓܘ ܒܪܝܐ ܕܐܬܪܐ، قيمة ܕܝܗ النقدية، ܪܝܡܬܐ ܕܛܝܡܐ ܕܡܥܠܢܘܬܐ ܘܢܚܝܢܐ ܡܣܥܬܐ ܕܦܪܝܥܐ، ارتفاع قيمة الواردات وضرر ܕܥܒܕܚ ܪܒܐ ܚܝܠܢܐ ܓܘ ميزان المدفوعات. ܡܐ ܐܘܚܕܢܐ ܡܬܪܘܝܢܐ ܪܚܫܐ ܠܦܪܣܬܐ ܚܕܬܐ ܓܘ ܡܘܠܬܐ ܕܪܘܝܬܐ ܐܩܢܘܡܝܬܐ ܘܠܐ ܕܗܘܐ ܬܪܝܢ ܫܪ̈ܛܐ. ܡܐ ܝܠܗ ܫܪܛܐ ܕܝܬܪܢܝ ܐܘܚܕܢܘܬܐ ܡܬܪܘܝܢܐ ܠܦܪܣܬܐ ܚܕܬܐ؟ ܡܐ ܝܠܗ شروط ܕܥܒܕܝ استفادة من الإصدار النقدي الجديد؟ ܐܝܬܠܢ ܬܪܝܢ ܫܪ̈ܛܐ. ܫܪܛܐ ܩܕܡܝܐ ܦܐܫ ܡܕܝܠܢ ܦܪܣܬܐ ܕܟܣܦܐ ܚܕܬܐ، إصدار النقدي الجديد، ܠܡܩܝܡܬܐ ܕܫܘܪܬܚܐ ܡܥܒܪ ܠܬܦܪܝܬܐ ܕܬܓܪܬܐ ܒܕܝܪܝܐ. ܕܥܒܕܚ استثمارات، ܕܥܒܕܝ إنتاج سلع مستهلكة ܟܕ ܠܐ ܗܘܐ ܡܬܚܐ ܙܒܢܢܝܐ ܠܫܪܝܬܐ ܒܬܦܪܝܬܐ ܝܪܝܟܬܐ، ܘܫܪܛܐ ܬܪܝܢܐ ܦܐܫ ܡܦܘܠܚܢܐ ܢܘܦܟܐ ܟܣܦܝܐ ܚܕܬܐ ܒܟܡܝܘܬܐ ܙܥܘܪ̈ܐ ܘܠܐ ܩܘܪܒܐ. ܐܡܪܚ ܠܗ كميات صغيرة وبدون ܕܠܐ ܗܘܐ مسافات قريبة ܒܝܢܬܝܗܝ. ܐܟܐ ܐܝܬܠܢ ܥܠܠ ܐܘܚܕܢܘܬܐ ܡܬܪܘܝܢܐ ܠܐ ܡܨܝ ܕܡܪܘܚܝ ܓܘ ܦܪܣܬܐ ܟܣܦܝܬܐ ܚܕܬܐ ܠܡܘܠܬܐ ܕܪܘܝܬܐ ܐܩܢܘܡܝܬܐ. ܠܐ ܡܨܝ دائما ܥܒܕܝ توسيع، وهذا ܠܩܢܛܐ ܓܘܪܐ ܕܒܪܝ ܡܢ ܕܥܪܬܐ ܥܠܗ. ܐܝܬܠܗ مشاكل من الرجوع ܐܠܗ ܕܝܗ. ܒܬ ܐܬܚ ܝܠܘܦ̈ܐ ܠܚܕ ܡܠܘܐܐ ܐܢܢܩܝܐ ܕܝܠܗ ܡܣܐܬܐ ܓܘܢܝܬܐ، الموازنة العامة. ܕܝܠܗ ܚܕ ܡܠܘܐܐ ܐܢܢܩܝܐ ܟܠܫ ܘܟܠܗ ܐܘܚܕܢܘܬܐ، ܘܚܕ ܡܢܝܗܝ عراق. ܚܫܒܬܐ ܝܠܗ ܡܣܐܬܐ ܓܘܢܝܬܐ ܢܘܪܐ ܗܦܟܝܬܐ ܠܦܝܠܣܘܦܘܬܐ ܐܩܢܘܡܝܬܐ، ܝܠܗ مرآة عاكسة للفلسفة الاقتصادية. ܕܪܚ ܠܗ فراغ. ܡܝܕܥܬܐ ܕܡܣܐܬܐ ܓܘܢܝܬܐ. ܡܣܐܬܐ ܓܘܢܝܬܐ ܝܠܗ ܐܫܛܪܐ ܚܒܫܐ ܛܝܡܢܬܐ ܠܢܦܩܬܐ ܕܐܘܚܕܢܐ ܘܡܥܠܢܘܬܐ. ܡܐܝ ܚܒܫܐ؟ ܚܒܫܐ صرفيات الدولة وواردات ܕܝܗ. ܠܡܬܚܐ ܕܬܘܚܒܬܐ ܘܩܒܠܬܐ ܡܢ ܙܒܢܐ ܣܘܓܝܬ ܗܘܝܐ ܚܕ ܫܢܬܐ. ܢܦܩܬܐ ܕܐܘܚܕܢܘܬܐ ܘܡܥܠܢܘܬܐ مهمة ܝܠܗ. صرفيات وواردات ܟܡܐ ܚܕ ܫܢܬܐ. ܦܝܫܐ ܟܘܡܡܬܐ ܠܦܘܬ ܢܝܫܐ ܕܦܠܚܐ ܥܠܗ ܦܝܠܣܘܦܘܬܐ ܕܫܘܠܛܢܐ. ܩܘܕܪܬܐ حسب أهداف ܕܦܠܚܐ ܠܗ ܕܝܗ فلسفة الحكومة. ܐܟܐ ܐܝܬܠܢ ܥܠܠ ܡܣܐܬܐ ܠܐ ܝܠܗ ܒܠ ܚܘܕܡܢܐ ܡܠܝܐ، ܠܐ ܝܠܗ ܚܕ أداة مالي، ܠܐ ܝܠܗ ܡܐܢܐ ܡܦܠܚܐ ܠܗ ܐܘܚܕܢܘܬܐ ܠܫܪܪܬܐ ܕܢܝܫܐ ܣܝܣܝܐ ܡܠܝܐ. ܥܠܠ ܡܣܐܬܐ ܐܡܪܢ ܠܐ ܝܠܗ ܒܠ ܚܘܕܡܢܐ ܡܠܝܐ، ܠܐ ܝܠܗ أداة مالية، ܐܠܐ ܝܠܗ جواب، ܡܐܢܐ ܡܦܠܚܐ ܠܗ ܐܘܚܕܢܘܬܐ ܠܫܪܪܬܐ ܕܢܝܫܐ ܣܝܣܝܐ ܡܠܝܐ. ܝܠܗ ܚܕ أداة ܡܦܠܚܐ ܠܗ دولة ܕܡܚܩܩܐ أهداف سياسية ومالية، ܡܦܠܚܐ ܓܘ ܫܪܪܬܐ ܕܫܠܝܘܬܐ ܐܩܢܘܡܝܬܐ، الاستقرار الاقتصادي، ܘܓܘ ܫܪܪܬܐ ܕܪܘܝܬܐ ܐܩܢܘܡܝܬܐ ܒܡܕ ܩܢܝܐ ܠܗ ܡܢ ܡܘܠܝܐ ܠܐܘܣܢܐ ܘܡܗܕܝܢܘܬܐ ܠܡܘܒܕܬܐ ܘܡܪܡܬܐ ܕܡܨܝܬܐ ܕܦܪܨܘܦܐ ܒܥܝܬܐ ܓܘ ܦܘܠܚܢܐ، مقدرة الشخص ورغبة ܕܝܗ ܓܘ عمل. ܘܬܟܠܐ ܡܣܐܬܐ ܓܘܢܝܬܐ ܥܠ ܬܪܝܢ ܪܟܙܐ ܐܣܝܐ. ܬܪܝܢ ركائز أساسية ܐܝܬܠܗ الموازنة العامة. واحد ܐܝܬܠܢ ܡܛܝܡܢܬܐ، ܪܩܡܐ ܕܙܘܙ̈ܐ ܚܫܒܬܐ ܩܢܝܬܐ ܥܠܗ ܡܢ ܡܒܘܥ̈ܐ ܦܪ̈ܝܫܐ ܐܦ ܐܘܪ̈ܚܬܐ ܕܢܘܦܩܐ ܓܘܢܝܐ ܠܡܬܚܐ ܕܐܬܝܐ ܫܢܬܐ. التسعير ܕܐܡܪܚ ܠܗ، ܝܠܗ ܪܩܡܐ ܕܙܘܙ̈ܐ ܚܫܒܬܐ ܩܢܝܬܐ ܥܠܗ ܡܢ ܡܒܘܥ̈ܐ ܦܪ̈ܝܫܐ ܐܘܪ̈ܚܬܐ ܕܢܘܦܩܐ ܓܘܢܝܐ ܠܡܬܚܐ ܕܐܬܝܐ ܫܢܬܐ، يعني الفترة القادمة. ܡܩܕܪܚ تسعير، ܐܝܬܠܢ ܕܥܒܕܚ تثمين، تقدير، ܟܡܐ ܝܠܗ ܙܘܙ̈ܐ ܚܫܝܒܐ ܐܠܗ ܕܩܢܚ ܥܠܝܗܝ ܡܢ مصادر ܕܝܢ خلال ܫܢܬܐ ܕܐܬܝܐ. ܒܣܣܐ ܫܘܠܛܢܐ ܢܡܘܣܝܐ ܐܘ ܦܣܝܩܐ ܒܢܡܘܣܬܐ. إجازة، رخصة الحكومة التشريعية، السلطة التشريعية للإصدار. ܢܡܘܣܬܐ ܡܢ ܓܒ ܫܘܠܛܢܐ ܢܡܘܣܝܐ ܐܘ ܦܣܣܐ ܥܠ ܬܪܡܝܬܐ ܕܡܣܐܬܐ. ܐܣܐ ܓܘܢܝܐ ܕܘܓܡܐ ܕܡܣܐܬܐ ܓܘܢܝܬܐ. ܕܐܬܚ ܠܐܟܐ ܝܠܘܦ̈ܐ ܒܟܬܒܚ ܡܐ ܝܠܗ ܐܣܐ ܐܘ ܕܘܓܡܐ ܕܡܣܐܬܐ ܓܘܢܝܬܐ. أساس أو مبادئ الموازنة العامة. ܐܝܬܠܢ ܡܢܝܢܐ ܡܢ ܐܣܐ، ܡܢܝܢܐ ܡܢ ܐܣܐ. واحد، ܐܣܐ ܕܚܘܝܕܐ، الوحدة. ܐܢܢܩܝܘܬܐ ܕܡܬܒܬܐ ܕܚܕ ܡܣܐܬܐ ܦܝܫܐ ܕܪܝܓܐ ܓܘܗ ܟܠܝܗܝ ܢܦܩܬܐ ܕܐܘܚܕܢܘܬܐ ܘܫܒܝܠܐ ܕܡܘܠܬܐ. ܟܠ دولة ܗܘܐ ܠܗ ܚܕ موازنة، ܦܝܫܝ ܡܘܬܒܐ ܓܘ ܕܝܗ ܟܠܝܗܝ مصاريف الدولة ووسائل تمويل ܕܝܗ. ܟܕ ܗܘܐ ܠܐܘܚܕܢܘܬܐ ܚܕ ܡܣܐܬܐ ܓܘܢܝܬܐ، ܠܐ ܒܪܝ أكثر ܡܢ ܚܕ. ܠܦܫܛܬܐ ܕܐܝܕܥܬܐ ܕܡܚܛܐ ܡܠܝܐ ܠܐܘܚܕܢܘܬܐ ܒܓܫܩܬܐ ܥܠܗ ܒܠܚܘܕ. ܟܕ ܣܓܝܐܘܬܐ ܕܡܣܐܬܐ ܡܥܪܩܠ ܡܢ ܥܡܠܝܬܐ ܕܓܠܚܐ ܕܣܛܘܟܣܐ ܕܡܣܐܬܐ. تعدد الموازين ܐܝܬܠܗ ܥܪܩܠܐ، ܠܐ ܝܠܗ ܛܒܐ ܓܘ ܣܛܘܟܣܐ ܕܡܣܐܬܐ ܒܨܘܪܬܐ ܓܠܝܬܐ. ܘܪܚܩܬܐ ܡܢ ܠܐ ܓܠܝܘܬܐ ܕܡܙܕܘܓܢܘܬܐ ܚܘܫܒܢܝܬܐ، ܠܐ ܦܐܫ ܠܢ ازدواج حسابي. ܐܣܐ ܬܪܝܢܐ ܓܘܢܝܘܬܐ ܕܡܣܐܬܐ، عمومية الموازنة. ܩܐܡ ܐܗܐ ܐܣܐ ܥܠ ܐܣܐ ܕܠܐ ܬܒܥܬܐ ܕܐܘܪܚܐ ܕܡܣܐܬܐ ܨܦܝܬܐ، ܥܒܕܬܐ ܕܣܦܪܬܐ ܒܝܢ ܡܥܠܢܘܬܐ ܕܢܦܩܬܐ ܓܘܢܝܐ. ܕܪܓܬܐ ܟܠܝܗܝ ܢܦܩܬܐ ܓܘܢܝܐ ܘܡܥܠܢܘܬܐ ܕܠܐ ܥܒܪܬܐ ܣܦܪܬܐ. ܘܐܗܐ ܡܚܘܐ ܚܘܦܛܐ ܕܫܠܝܛܘܬܐ ܓܘܢܝܬܐ ܐܝܟ ܕܝܠܗ ܥܪܒܝ ܠܫܘܠܛܝܬܐ ܢܡܘܣܝܬܐ، السلطة التشريعية ܕܐܡܪܚ، ܕܝܩܘܬܐ ܥܠ ܬܥܒܕܬܐ، مراقبة التنفيذ ܕܝܗ. ܠܐ ܡܬܕܝܠܢܝܘܬܐ، عدم التخصص. ܩܐܡ ܐܗܐ ܐܣܐ ܠܐ ܦܝܫܐ ܬܘܚܒܐ ܡܥܠܢܘܬܐ ܡܬܘܚܒܐ ܓܘ ܡܣܐܬܐ ܠܚܕܟܡܐ ܢܦܩܬܐ. ܠܐ، ܠܐ ܝܠܗ، ܩܐܡ ܐܗܐ ܐܣܐ ܕܐܡܪܚ، ܠܐ ܦܐܫ ܬܘܚܒܐ ܡܥܠܢܘܬܐ ܡܬܚܒܐ ܓܘ ܡܣܐܬܐ ܠܚܕܟܡܐ ܢܦܩܬܐ، ܐܠܐ ܦܝܫܝ ܟܘܦܫܐ ܟܠܝܗܝ ܡܥܠܢܘܬܐ ܓܘ ܚܕ ܓܒܐ، ܩܒܠ ܠܗ ܓܘ ܓܒܐ ܐܚܪܢܐ ܠܝܣܬܐ ܒܢܦܩܬܐ ܕܪܓܝ ܓܘܗ ܟܠܝܗܝ ܢܦܩܬܐ ܐܣܐ. ܝܥܢܝ ܠܐ ܫܩܠܚ ܚܕ ܐܘ ܒܚܕ، ܠܐ، ܟܠܗ ܡܥܠܢܘܬܐ ܒܓܒܐ، ܘمقابل ܕܝܗ ܐܝܬܠܢ ܢܦܩܬܐ ܒܓܒܐ ܐܣܝܪܐ ܒܫܢܬܐ ܡܠܝܬܐ، بالسنة المالية. ܫܬܝܘܬܐ ܕܡܣܐܬܐ، ܡܢ ܫܡܐ ܕܝܗ سنوية الموازنة. ܣܘܟܠܐ ܝܠܗ ܗܘܝܐ ܡܬܚܐ ܕܡܣܐܬܐ ܚܕ ܫܢܬܐ، سنة واحدة. ܥܡ ܠܐ ܫܪܛܐ ܩܒܠܬܐ ܥܡ ܫܢܬܐ ܡܘܠܕܝܬܐ ܚܕܬܐ، ܐܠܐ ܦܝܫܐ ܬܘܚܒܬܐ ܫܢܬܐ ܠܦܘܬ ܐܝܟܢܝܘܬܐ ܕܟܠ ܐܘܚܕܢܘܬܐ ܠܚܘܕܗ. ܠܐ ܝܠܗ ܫܪܛ ܗܘܝܐ السنة الميلادية ܕܐܡܪܚ. ܟܠ دولة ܫܩܠܐ ܠܗ ܠܚܘܕܗ. ܕܦܝܫ ܚܙܝܐ ܚܘܠܦܐ ܒܫܘܪܝܐ ܕܫܢܬܐ ܡܠܝܬܐ ܒܝܢ ܐܘܚܕܢܘܬܐ ܠܚܪܬܐ ܠܦܘܬ ܛܟܣܐ ܡܕܒܪܢܝܐ ܘܢܡܘܣܝܐ، حسب النظام الإداري والتشريعي. مثلا ܓܘ عراق 1 ܒܢܝܣܢ ܗܘܐ ܗܘܐ، ܓܘ أعياد أكيد ܗܘܐ ܗܘܐ السنة المالية ܗܝܓܗ بالسبعينات وبداية، يعني فترة السبعينات. بعدين ܦܝܫ ܠܗ السنة الميلادية، يعني 1 نيسان ܝܗܘܐ بداية السنة المالية ܓܘ عراق. وحسب دول السنة الصينية وهكذا حسب دول. ܐܣܐ ܕܫܘܝܘܬܐ، قاعدة التوازن. ܣܘܟܠܐ ܕܫܘܝܘܬܐ ܐܘ ܕܩܝܠܘܬܐ، ܕܡܣܥܬܐ ܓܘܢܝܬܐ، ܕܠܐ ܙܝܕܐ ܡܥܠܢܘܬܐ ܓܘܢܝܐ ܥܠ ܢܦܩܬܐ ܓܘܢܝܐ. ܐܚܢܢ ܐܡܝܪܢ كل اقتصاد دائما لازم ܡܛܐ توازن، ܕܩܝܠܘܬܐ، ܫܘܝܘܬܐ. لازم ܗܘܐ تساوي بين واردات العامة والنفقات العامة ܐܘ ܒܗܦܟܐ. ܣܘܟܠܐ ܕܡܣܥܬܐ ܗܘܝܐ ܫܘܝܬܢܝܬܐ ܐܝܡܢ ܕܫܘܝ ܡܥܠܢܘܬܐ ܥܡ ܢܦܩܬܐ. ܐܘ ܗܘܝܐ ܕܩܝܠܬܐ، ܗܘܝܐ متساوي، ܗܘܝܐ متوازن. ܐܝܓܗ ܕܐܝܡܠ، ܐܝܓܗ ܕܗܘܐ توازن، تساوي ܡܥܠܢܘܬܐ ܥܡ ܢܦܩܬܐ. ܘܗܘܝܐ ܐܟܐ مهمة ܝܠܗ، ܗܘܝܐ ܒܐܝܟܢܝܘܬܐ ܕܫܦܥܐ، فائض، ܒܦܝܬܐ ܕܡܥܠܢܘܬܐ ܓܘܢܝܐ ܠܢܦܩܬܐ. واردات، ܐܝܓܗ ܕܙܝܕܝ المصاريف، أكيد ܡܐ ܒܗܘܝܐ؟ ܫܦܥܐ، فائض. ܗܘܝܐ ܒܐܝܟܢܝܘܬܐ ܕܫܦܠܐ مهمة ܝܠܗ، ܕܪܚ ܠܗ فراغ، عجز، ܐܝܡܠ ܦܝܕܝ ܢܦܩܬܐ ܓܘܢܝܐ، يعني أي واحد ܙܝܕܝ صرفيات ܕܝܗ على واردات ܕܝܗ ܡܐ ܦܐܫ؟ ܦܐܫ عاجز. ܘأي واحد ܬܗܘܝ واردات ܕܝܗ ܒܘܫ ܪܒܐ ܡܢ صرفيات ܕܝܗ ܝܠܗ فائض، ܐܝܬ ܠܗ فائض. ܐܝ موجودة حتى على المستوى الشخصي. ܘܟܕ ܐܠܨܐ ܐܘܚܕܢܘܬܐ ܓܘ ܐܗܐ ܠܐܝܙܒܬܐ ܓܘܢܝܐ ܕܒܪܝܐ ܠܡܘܠܬܐ ܕܫܦܠܐ. ܟܐ ܦܝܫܐ مجبورة دولة ܕܐܙܠ قروض العامة ܕتمويل ܕعجز ܕܝܗ. ܐܘ ܡܦܠܚܐ ܙܘܗܪܐ، ܡܦܠܚܐ احتياطات ܕܝܗ، ܦܝܫܢ̈ܐ ܕܝܗ، ܐܘ ܟܠ ܫܒܝܠܐ ܐܚܪܢܐ ܠܡܘܠܬܐ ܕܫܦܠܐ، ܕܚܠܨܐ ܡܢ ܕܐܘܐ ܡܚܦܦܐ ܠܗ عجز، ܡܘܠܬܐ ܒܪܘܪܐ ܘܐܘ ܡܐ ܕܡܥܒܕ ܢܘܦܩܐ ܟܣܦܝܐ ܚܕܬܐ، الإنفاق النقدي الجديد. ܛܟܣܬܐ ܕܡܣܥܬܐ، تنظيم الميزانية، ܐܡܪܚ تنظيم الميزانية. ܥܒܪܐ ܡܣܥܬܐ ܒܡܫܩܠܐ ܦܪܝܫܐ ܗܠ ܬܚܡܢܬܐ ܒܫܘܠܡܐ. ܐܝܬ ܡܫܩܠܐ ܪܒܐ ܝܘܪܐ ܠܗ ܐܠܝܗܝ، ܕܐܬܚ ܒܕܪܚ ܠܗ ܠܐܟܐ ܗܠ ܐܝܓܗ ܕܚܠܨܚ ܚܘܬܡܐ ܕܝܗ. ܕܐܬܚ ܫܘܐܠܐ ܡܐ ܝܠܗ ܡܫܩܠܐ ܕܡܣܥܬܐ. مراحل ܡܛܟܣܬܐ ܕܡܣܥܬܐ، ܐܘ تنظيم، ܡܐ ܝܠܗ ܡܫܩܠܐ ܕܡܣܥܬܐ. ܐܝܬܠܢ ܪܒܐ، ܐܢܐ لازم ܗܘܝ ܒܙܕܝܪܘܬܐ، بالترتيب. ܡܫܩܠܐ ܕܡܪܝܙܬܐ ܘܛܘܝܒܐ، الإعداد والتحضير. ܡܪܝܙܬܐ ܘܛܘܝܒܐ. ܢܦܠ ܡܪܝܙܬܐ ܘܛܘܝܒܐ ܕܡܣܥܬܐ ܓܘܢܝܬܐ ܥܠ ܫܠܝܛܘܬܐ ܕܫܪܪܬܐ، السلطة التنفيذية. ܟܕ ܒܐܗܐ ܡܫܩܠܐ ܦܐܫ ܟܘܡܡܐ ܡܥܠܢܘܬܐ ܓܘܢܝܐ ܚܫܝܒܐ ܘܢܦܩܬܐ ܓܘܢܝܐ ܚܫܝܒܐ ܠܡܬܚܐ ܕܫܢܬܐ ܡܠܝܬܐ ܕܐܬܝܐ. السلطة التنفيذية، ܡܢܝ ܝܠܗ السلطة التنفيذية؟ الوزراء. ܢܡܘܣܝܬܐ تشريعية ܝܠܗ برلمان. ܐܢܝ ܦܝܫܝ ܡܘܬܒܐ، ܟܠܗ ܡܥܠܢܘܬܐ ܓܘܢܝܐ ܚܫܝܒܐ، ܢܦܩܬܐ ܓܘܢܝܐ ܚܫܝܒܐ، ܟܠܗ ܦܝܫܝ محددة ܠܡܬܚܐ ܕܚܕ ܫܢܬܐ ܡܠܝܬܐ ܕܐܬܝܐ، السنة المالية القادمة. دائما موازنة ܝܗܘܝܐ ܛ ܫܢܬܐ ܕܐܬܝܐ ܗܕܟܐ، يعني مخصصة للسنة القادمة. ܘܐܝܬ ܒܘܪܪܐ ܣܓܝܓܐ ܠܐܗܐ ܣܘܥܪܢܐ ܕܡܪܝܙܬܐ ܘܛܘܝܒܐ، يعني ܡܐ ܝܠܗ مبررات ܕܡܪܝܙܬܐ، إعداد والتحضير. ܫܪܪܬܐ ܕܢܝܫܐ ܐܩܢܘܡܝܐ ܘܟܢܘܫܝܝܐ ܢܦܠ ܥܠ ܘܠܝܬܐ ܕܫܘܠܛܢܐ، تحقيق ܕܐܡܪܚ للأهداف الاقتصادية والاجتماعية، ܝܠܗ من واجبات الدولة أو الحكومة. ܠܗܕܐ ܥܒܕܐ ܥܠ ܡܘܬܒܐ ܕܚܘܪܙܐ ܕܣܝܣܘܬܐ ܕܘܙܝܪ̈ܐ ܒܫܪܪܬܐ ܕܢܝܫܐ، ܬܥܒܕܬܐ ܕܚܘܪܙܐ، ܣܝܣܘܝܬ̈ܐ ܘܫܕܬ̈ܐ ܠܥܠ ܣܢܩܐ ܠܡܘܘܠܐ ܐܢܢܩܝܐ ܠܢܨܚܢܐ ܘܘܠܝܬܐ لإنجاح ܕܝܗ ܣܢܩܚ لتمويل. ܠܫܘܠܛܢܐ ܬܘܩܢܐ ܘܡܨܝܬܐ ܐܡܢܝܐ ܘܕܐܡܪܚ ܠܗ ܡܕܒܪܢܝܐ. للحكومة ܕܐܡܪܚ أجهزة وقدرة فنية ܕܐܡܪܚ ܠܗ وإدارية ܡܨܝܢܬܐ ܥܠ ܬܚܒܬܐ ܕܡܨܝܬܐ ܕܡܪܗܛܐ ܥܠ ܛܥܢܬܐ ܕܝܘܩܪܐ ܡܠܝܐ، ܡܐ ܕܫܒܩܐ ܡܢ ܓܒܝܬܐ ܕܡܒܘܥܐ ܕܡܥܠܢ̈ܐ. ܐܝܬܠܗ مقدرة ܥܒܕܐ تحديد أو اختيار مصادر ܕموارد ܕܝܗ. ܗܘܐ ܫܘܠܛܢܐ ܡܨܝܬܐ ܥܠ ܝܕܥܬܐ ܕܣܢܝܩܘܝܬ̈ܐ ܕܟܢܘܫܝܐ، حاجات المجتمع، ܠܗܕܐ ܩܝܡܐ ܒܥܡܠܝܬܐ ܕܡܛܝܒܬܐ ܘܡܪܝܙܬܐ ܟܘܡܡܬܐ، ܫܪܝܬܐ ܡܢ ܫܘܬܐܣ̈ܐ ܫܘܠܛܢܝ̈ܐ ܒܘܫ ܙܥܘܪ̈ܐ، ܠܡܐ ܕܣܢܩܐ ܡܢ ܢܦܩܬܐ ܓܘܢܝܐ، ܡܐ ܕܚܒܫܐ ܒܩܢܝܐ ܥܠܗ ܡܢ ܡܥܠܘܡܬ̈ܐ ܠܡܬܚܐ ܕܫܢܬܐ ܡܠܝܬܐ ܛܠܝܒܐ ܡܪܝܙܬܐ ܕܡܣܥܬܐ. يعني ܟܡܐ ܕܥܒܕܐ اعتقاد إنه ܕܐܬܐ ܝܠܗ من السنة القادمة. ܡܫܩܠܐ ܕܟܠܬܐ ܘܩܒܠܬܐ، ܦܣܣܐ، التصديق ومنح الإجازة. ܡܫܩܠܐ أو مرحلة منح الإجازة. ܒܬܪ ܡܪܝܙܬܐ ܕܬܪܡܝܬܐ ܕܡܣܥܬܐ ܓܘܢܝܬܐ ܓܠܚ ܡܘܬܒܐ ܕܘܙܝܪ̈ܐ ܕܬܪܡܝܬܐ ܥܠ ܫܠܝܛܘܬܐ ܕܢܡܘܣܬܐ، ܒܥܪܨ ܠܗ مجلس الوزراء ܠܡܢܝ؟ سلطة تشريعية. ܡܢܝ ܝܠܗ السلطة التشريعية؟ البرلمان. ܗܘ ܒܓܪܐ ܬܟܠ ܥܠ ܫܘܐܠܐ ܕܕܘܪܫܐ ܕܡܣܥܬܐ ܠܣܝܥܬܐ ܡܠܝܬܐ، ܕܫܪܐ ܒܛܪܚ ܠܗ اللجنة المالية ܕܐܡܪܚ ܠܗ، ܚܫܝܒܬܐ ܡܢ ܚܕܟܡܐ ܗܕܡ̈ܐ ܘܫܠܝܛܘܬܐ ܢܡܘܣܝܬܐ، ܚܕܟܡܐ ܡܢ أعضاء السلطة التشريعية، أعضاء البرلمان، ܘܚܪܬܐ ܡܪܡܐ ܣܝܥܬܐ ܡܠܝܬܐ ܡܪܬܝܢܘܬܐ ܡܐ ܕܐܣܝܪܐ ܒܡܣܥܬܐ ܠܫܠܝܛܘܬܐ ܢܡܘܣܝܬܐ. ܡܪܡܐ ܠܗ ܚܕܐ ܓܗܐ ܐܚܪܬܐ ܕܐܡܪܚ ܠܗ للسلطة التشريعية، ܠܢܝܫܐ ܕܩܒܠܬܐ ܥܠܗ ܘܚܪܬܐ ܦܐܫ ܝܗܒܐ ܩܠܐ ܥܠ ܒܢܕ ܕܡܣܥܬܐ ܒܟܡܝܠܘܬܐ. ܝܗܒܠ تصويت على كل فقرات بكامل، ܠܝܬ فقرة ܗܐ وفقرة ܠܐ، ܘܦܐܫ ܩܢܘܢܐ ܒܗܕܐ ܗܘܝܐ ܡܣܥܬܐ ܓܘܢܝܬܐ ܩܢܝܬܐ ܥܠ ܦܣܣܐ ܒܬܥܒܕܬܐ. ܦܝܫܐ على شكل قانون. ܐܝܬܠܢ آخر شي ܡܫܩܠܐ ܕܬܥܒܕܬܐ أو قبل الأخير. ܣܘܟܠܐ ܕܬܥܒܕܬܐ ܕܡܣܝܬܐ ܓܘܢܝܬܐ، تنفيذ. ܬܥܒܕܬܐ ܝܠܗ تنفيذ الموازنة العامة. ܩܝܡܬܐ ܒܫܩܠܬܐ ܕܡܥܠܘܡܝ̈ܬܐ ܓܘܢܝ̈ܐ ܘܨܪܦܬܐ ܕܢܦܩ̈ܬܐ ܓܘܢܝ̈ܐ. ܡܐ ܝܠܗ تنفيذ؟ ܫܩܠܚ موارد ܘܨܪܦܚ ܢܦܩ̈ܬܐ ܓܘܢܝ̈ܐ ܥܠ ܡܕܝ ܐܬܐ ܠܗ ܓܘ ܡܣܝܬܐ. ܡܢܕܝ ܠܐ ܡܣܘܓܠܐ ܐܝܟܐ ܒܨܪܦܚ ܠܗ ܦܝܫܝ ܨܪܝܦܐ. ܩܒܠܬܐ ܥܠ ܟܕ ܦܘܬ ܡܥܠܘܡܝ̈ܬܐ ܫܩܠܝ ܫܘܬܐܣ̈ܐ ܚܠܝܦ̈ܐ ܕܐܘܚܕܢܘܬܐ ܡܫܬܐܠܢܘܬܐ ܕܟܦܫܬܐ ܕܡܥܠܐ ܒܬܪ ܚܬܬܐ ܡܢ ܨܕܩܐ ܕܐܘܚܕܢܘܬܐ ܓܘ ܡܥܠܘܡܝ̈ܬܐ ܘܬܚܦܬܐ ܕܟܘܝܠܐ. ܟܠ مؤسسة ܒܫܩܠܐ ܡܐ ܝܠܗ الأموال المخصصة ܕܝܗ، ܟܠ وزارة ܕܦܠܚܐ ܒܝܗ خلال السنة المالية. ܘܗܘ ܡܫܩܠܐ ܐܚܪܝܐ ܓܘ ܬܥܒܕܬܐ ܕܢܦܩ̈ܬܐ ܓܘܢܝ̈ܐ ܟܕ ܦܝܫܝ ܦܪܝܥܐ ܣܘܥܪܢܐܝܬ، ܕܦܥܚ ܠܗ عمليا، ܦܪܥܢܐ ܣܘܥܪܢܝܐ ܘܐܬܝܐ ܕܟܡܝܘܬܐ ܚܫܝܚܐ ܠܕܝܢܢ̈ܐ ܠܛܝܡܐ ܕܢܦܩ̈ܬܐ ܘܗܕܟܐ ܗܘܝܐ ܐܘܚܕܢܘܬܐ ܝܗܒܢܬܐ ܕܕܝܢܐ ܥܠܗ. ܡܫܩܠܐ ܕܕܝܩܘܬܐ ܘܬܢܝܬܐ، المراقبة والمراجعة، ܟܠܫ مهمة ܝܠܗ، ܚܕ ܡܫܩܠܐ ܪܒܐ ܐܢܢܩܝܐ ܝܠܗ ܡܢ ܡܫܩܠܐ ܕܡܣܝܬܐ. المراقبة، يعني استمرار دائما وإعادة بالمراقبة. ܒܬܪ ܬܡܐ ܕܘܪܬܐ ܕܡܣܝܬܐ ܡܬܘܒܣܡܬܐ ܒܛܝܒܬܐ ܘܬܟܠܬܐ ܘܬܥܒܕܬܐ، ܡܫܪܐ ܡܫܩܠܐ ܐܚܪܢܐ ܝܠܗ ܡܫܩܠܐ ܕܕܝܩܘܬܐ ܥܠ ܬܥܒܕܬܐ. مراقبة التنفيذ، خاصة ܡܘܕܝ ܝܠܗ تنفيذ، ܠܐ ܚܕܬܐ ܡܢ ܛܒܘܬܐ ܡܕܒܪܢܘܬܐ ܕܡܠܐ ܓܘܢܝܐ ܡܢ ܠܚܝܡܘܬܐ ܟܡܘܡܐ ܕܡܣܝܬܐ ܥܠ ܡܐ ܕܫܘܪܪ ܡܢܗ ܣܘܥܪܢܐܝܬ، ܡܐ ܡܚܘܩܩ ܠܗ ܡܢ ܕܝܗ عمليا. ܐܝܬܠܢ ܐܕܫ̈ܐ ܕܕܝܩܘܬܐ، أنواع المراقبة، ܐܝܬܠܢ ܚܡܫܐ ܐܕܫ̈ܐ. ܐܕܫܐ ܩܕܡܝܐ ܝܠܗ ܕܝܩܘܬܐ ܩܕܝܡܬܐ، السابقة. عكس ܕܝܗ ܝܠܗ ܕܝܩܘܬܐ ܐܬܝܢܬܐ، اللاحقة. ܩܕܝܡܬܐ ܝܠܗ ܦܝܫܐ ܥܒܝܪܐ ܥܡܠܝܬܐ ܕܬܢܝܬܐ ܚܕܝܘܬܐ ܕܕܝܩܘܬܐ ܩܕܡ ܨܪܦܐ، قبل الصرف، ܡܢ ܗܕܟ ܝܠܗ ܩܕܝܡܬܐ. ܟܠܫ مهم ܝܠܗ ܕܪܚ ܣܦܘܩܝܐ. ܣܘܟܠܐ ܠܐ ܣܪܬܐ ܒܐܦ ܚܕ ܐܕܫܐ، ܩܕܡ ܐܕܫܐ ܕܢܘܦܩܐ ܐܠܐ ܒܬܪ ܩܢܝܬܐ ܥܠ ܦܣܣܐ ܡܢ ܫܘܦܐ ܡܢܕܝܠܢܝܐ ܡܢ ܓܒ ܐܘܚܕܢܘܬܐ ܒܕܝܩܘܬܐ ܕܢܘܦܩܐ، ܐܠܐ ܫܩܠܚ رخصة المراقبة. ܕܝܩܘܬܐ ܐܬܝܢܬܐ ܐܘ ܕܪܝܬܐ، اللاحقة. ܫܪܝ ܐܗܐ ܕܝܩܘܬܐ ܒܬܪ ܦܪܩܬܐ ܕܫܢܬܐ ܡܠܝܬܐ، بعد نهاية السنة المالية، ܘܡܦܠܛܬܐ ܕܚܘܫܒܢ̈ܐ ܚܘܬܡܝ̈ܐ، الحسابات الختامية ܕܐܡܪܚ، ܚܒܫܐ ܕܝܩܘܬܐ ܥܠ ܢܦܩܬܐ ܓܘܢܝܐ ܘܡܥܠܢܘܬܐ ܓܘܢܝܐ، الصرفيات العامة والواردات العامة، ܡܕܥܬܐ ܘܪܫܡܐ ܕܝܠܢܐܝܬ، خاصة ܚܕܬܐ ܡܢ ܩܝܡܬܐ ܕܫܘܦܢ̈ܐ ܡܕܒܪܢܝ̈ܐ، للتأكد ܕܐܡܪܚ ܡܢ ܩܝܡܬܐ الجهات الإدارية ܡܕܝܠܢܝ̈ܐ ܕܐܡܪܚ ܠܗ المتخصصة ܒܩܢܝܬܐ ܕܦܘܠܚܢ̈ܐ ܦܝܫ ܠܗ ܩܢܝܐ، ܦܝܫ ܠܗ ܣܘܦܝܐ ܓܘ ܐܘܣܪܐ ܕܐܘܚܕܢܘܬܐ. ܘܟܠ ܩܢܝܬܐ ܒܐܙܠ ܐܘ ܐܘܣܪܐ ܕܐܘܚܕܢܘܬܐ ܐܘ خزينة الدولة. ܕܝܩܘܬܐ ܡܕܒܪܢܝܬܐ ܐܝܬܠܢ ܝܬܝܬܐ، الذاتية الإدارية، ܘܝܠܗ ܕܝܩܘܬܐ ܥܘܕܠܐ ܫܘܠܛܢܘܬܐ ܕܬܥܒܕܬܐ ܥܠ ܦܘܠܚܢܐ ܕܐܝܬܠܗ تأثير العمل ܕܝܗ ܠܐܗܐ ܦܝܫܐ ܩܪܝܬܐ ܒܕܝܩܘܬܐ ܝܬܝܬܐ، المراقبة الذاتية. ܒܪܝܬ ܗܘܐ ܩܕܡܬܐ ܘܐܬܝܢܬܐ، ܬܪܝܢ ܐܕܫ̈ܐ ܥܒܪܝ ܓܢܗ ܕܝܗ ܬܒܪܗ. ܝܥܢܝ ܡܨܚ أولا أو ثانيا ܥܒܪܝ ܠܐܟܐ. ܥܠ ܨܪܦܐ ܐܘ ܕܟܦܫܐ ܒܝܢ ܬܪܝܢ ܐܕܫ̈ܐ، ܟܦܫܐ ܒܝܢ، ܝܥܢܝ ܐܝܢܝ ܝܠܗ ܕܝܩܘܬܐ ܕܟܦܫܐ ܒܝܢ ܬܪܝܢ ܐܕܫ̈ܐ، ܩܕܡܬܐ ܘܐܬܝܢܬܐ؟ ܝܠܗ ܕܝܩܘܬܐ ܡܕܒܪܢܝܬܐ ܝܬܝܬܐ، الإدارية أو الذاتية. ܕܝܩܘܬܐ ܢܡܘܣܝܬܐ ܦܪܠܡܢܝܬܐ، التشريعية البرلمانية. ܠܐ ܒܨܪ ܓܪܐ ܣܝܥܬܐ ܢܡܘܣܝܬܐ ܥܠ ܩܒܠܬܐ ܕܡܣܥܬܐ ܓܘܢܝܬܐ ܠܐܘܚܕܢܘܬܐ. ܐܠܐ ܦܐܝܕ، ܝܥܢܝ ܠܐ ܟܠܐ ܒܣ اللجنة القانونية ܕܐܡܪܚ ܠܗ ܩܒܠܬܐ ܕܡܣܥܬܐ ܓܘܢܝܬܐ، قبول الموازنة العامة للدولة. ܐܠܐ ܦܐܝܕ ܠܕܝܩܘܬܐ ܥܠ ܬܥܒܕܬܐ، مراقبة لتنفيذ ܕܝܗ، ܩܕ ܫܪܪܐ ܒܫܘܠܡܐ ܥܠ ܡܬܚܘܝܢܬܐ ܕܫܠܝܛܘܬܐ، التزامات السلطة، ܘܬܥܒܕܬܐ ܒܝܗܒܬܐ ܡܢܕܝܠܢܝܐ ܓܘ ܡܣܥܬܐ. ܫܒܘܩ ܡܢ ܕܝܩܘܬܐ ܥܠ ܬܥܒܕܬܐ ܕܡܣܥܬܐ ܝܠܗ ܡܢ ܕܝܠܝܬܐ، ܝܠܗ ܡܢ تخصصات ܫܠܝܛܘܬܐ ܢܡܘܣܝܬܐ ܕܩܪܚ ܠܗ السلطة التشريعية، ܟܕ ܦܝܫܐ ܗܝ ܕܝܩܘܬܐ ܥܠ ܦܘܠܚܢܐ ܘܫܠܝܛܘܬܐ ܕܬܥܒܕܬܐ. ܐܚܪ ܐܕܫܐ ܕܕܝܩܘܬܐ ܡܠܝܬܐ ܐܝܬܠܢ ܕܝܩܘܬܐ ܫܠܝܛܒܝܬܐ، المستقلة، ܡܢ ܫܡܐ ܕܝܗ الرقابة المستقلة. ܦܠܓܝ ܣܘܟܠܐ ܕܐܘܚܕܢܘܬܐ ܥܠ ܫܬܐܣܬܐ ܕܛܟܣܐ ܕܕܝܩܘܬܐ ܥܠ ܬܥܒܕܬܐ ܕܡܣܥܬܐ، ܩܝܡܝ ܒܥܡܨܬܐ ܕܬܘܩܢܐ ܕܐܝܬܠܗ ܐܝܟܢܝܘܬܐ ܢܡܘܣܝܬܐ ܕܝܠܢܝܬܐ ܕܐܝܬܠܗ حالة دستورية ܕܐܡܪܚ ܠܗ. ܦܪܫܝ ܐܢܝ ܬܘܩܢ̈ܐ ܒܫܠܝܛܒܝܬܐ ܥܠ ܫܘܠܛܢܐ، مستقلة ܝܢܐ من الحكومة. ܬܥܒܕܬܐ ܘܝܗܒܠ ܐܗܐ ܫܠܝܛܒܝܬܐ ܥܠܬܐ ܕܢܨܚܬܐ ܐܝܟ ܚܕܟܐ ܕܝܩܘܬܐ. ܠܐ ܗܘܝܐ مرتبطة بحكومة، ܝܠܗ جهات مستقلة ܕܐܡܪܚ ܠܗ. ܘܝܠܗ ܐܟܐ ܡܨܚ ܕܪܚ ܥܠܠ ܒܘܫ ܝܨܝܦܐ، ܒܘܫ مهمة ܘܡܪܝ ܝܘܩܪܐ ܡܢ ܕܝܩܘܬܐ ܡܕܒܪܢܝܬܐ ܘܢܡܘܣܝܬܐ. ܒܘܫ مهمة ܝܠܗ من المراقبة الإدارية والتشريعية. ܣܒܒ ܐܗܐ ܫܠܝܛܒܝܬܐ ܗܘܐ، ܐܘ استقلالية ܡܐ ܝܥܒܕ ܫܪܪ ܢܨܚܢܐ، ܝܥܒܕ ܠܗ نجاح لأن مستقلة، ܠܐ ܗܘܝܐ تابعة لأحزاب والحكومة. ܘܡܥܒܕܢܘܬܐ ܕܕܝܩܘܬܐ ܒܪܝܬܐ ܫܠܝܛܒܝܬܐ ܗܘܝܐ مستقلة. ܠܪܚܩܬܐ ܡܢ ܟܠ ܐܕܫܐ ܡܢ ܚܠܘܨܝܐ، ضغوطات ܕܦܝܫܝ ܐܬܝ ܡܢ ܬܘܩܢ̈ܐ ܕܦܪܨܘܦܐ ܦܠܘܚܝܐ ܓܘ ܫܘܦܢ̈ܐ ܕܕܝܩܘܬܐ ܘܫܪܟܐ، ضغوطات ܕܐܬܝ من الجهات العاملة. ܘܚܡܝܬܝ ܡܢ ܩܝܕܬܐ ܒܦܪܨܘܦܐ ܐܘ ܥܪܩܠܬܐ ܕܚܘܪܙܐ، برامج ܕܥܒܕܚ عرقلة ܕܝܗܝ. ܣܘܪܛܐ ܘܡܛܫܝܬܐ ܕܡܘܕܥܢܝܬܐ، إخفاء المعلومات، ܥܠ ܣܥܝܬܐ ܘܒܨܘܪܬܐ ܕܬܥܒܕ ܥܠ ܦܠܛܐ ܕܥܙܙܬܐ ܒܫܘܠܡܐ ܕܫܠܝܛܒܝܬܐ. ܝܥܢܝ أهم أنواع، أحسن أنواع ܝܠܗ ܐܝܐ ܕܝܩܘܬܐ المستقلة. ܘܡܢ ܛܘܦܣ̈ܐ ܐܟܐ ܐܝܬܠܢ ܛܘܦܣ̈ܐ ܥܠ ܕܝܗ ܝܠܘܦ̈ܐ ܐܢ ܐܬܐ ܠܗ باختيارات ܡܬܦܚ ܐܠܝܗܝ. ܒܝܬ ܕܝܢܐ ܕܚܘܫܒܢܐ ܓܘ ܦܪܢܣܐ، ܘܐܝܛܠܝܐ ܘܒܠܓܝܟܐ ܘܬܘܩܢܐ ܩܢܛܪܘܢܝܐ، الجهاز المركزي ܠܚܘܫܒܢܐ ܓܘ ܡܨܪܝܢ. ܐܢܐ ܛܘܦܣܐ ܐܝܟܐ ܝܠܗ ܕܝܩܘܬܐ مستقلة ܝܠܗ، ܝܥܢܝ ܠܐ ܝܠܗ تابعة لحكومة أو جهة حزبية. ܘܕܝܩܘܬܐ ܕܚܘܫܒܢܐ ܓܘܢܝܐ ܓܘ ܐܢܓܠܬܪܐ، ܘديوان ܕܝܩܘܬܐ ܡܠܝܬܐ ܓܘ ܥܝܪܩ. ܐܢܐ ܛܘܦܣܐ ܠܕܝܩܘܬܐ ܕܐܡܪܚ ܠܗ ܫܠܝܛܐ ܒܝܗ.